କହୁଛି ଭଲେ। ରସ କଦମ୍ବ ଯେ ବୃକ୍ଷକୁ ଲାଗି, ରସ କଦମ୍ବ ଯେ ବୃକ୍ଷକୁ ଲାଗି, କେନ୍ଦୁ ମହାବୃକ୍ଷ ଥିଲାଟି ଜାଗି, କୃଷ୍ଣ ତନୁ ପରି ଦିଶେ ଶୋଭନ। ଆଚ୍ଛା, ଆଚ୍ଛା। ଗୋପୀଏ ତାଙ୍କୁ କରନ୍ତି ପୂଜନ ଗୋ, ତେଣୁ ଗୋପାଳେ ଧଇଲେ। क्या बात! ଆଉ ଶିରୀଷ ମଲାଇ ବାଡ଼ି ବୋଲି ତାକୁ। ହଁ। ବତିଶ ଚାନ୍ଦେ ଖେଳିଲେ ସେ ଗୋପାଳେ, ପୂଜା ଆରାଧନା କଲେ। ବାଡ଼ିର ପ୍ରମାଣ ଶୁଣ ଲୋ ଭଉଣୀ, ତୋ ଆଗେ ଦେବି ବୁଝାଇ। ହଏ, ହଏ। ବାଡ଼ିର ପ୍ରମାଣ ଶୁଣ ଲୋ ଭଉଣୀ, ତୋ ଆଗେ ଦେବି ବୁଝାଇ। 90 ଆଙ୍ଗୁଳ ସେ ବାଡ଼ିର ପ୍ରମାଣ, 90 ଆଙ୍ଗୁଳ ସେ ବାଡ଼ିର ପ୍ରମାଣ। ଗୋପାଳ ଓଗାଳେ ଅଛଇ ଲୋ ଭଉଣୀ, କହେ ଜୟଦେବ ଭୋଇ। ଆଗୋ ମାମୁଁ, ଇଟା ସତ୍ କଥା ପିଲା, ମୋର୍ ଦଦା ଆଇଛେ ନା। ନା ଗୋ ଦାଦା। ଓ ବୁହେଁ। ଫୁଲଗିଟିଆ ହଉଛେ। ଉତା ଦଉଛେ। ସଟ୍ ଅପ୍ ଶଲା। ମେଁ ପର ଜଙ୍ଗଲ। କେନ୍ତା ବୋଇଲା? ଦଦା ଗୋ ଜୁହାର କରୁଛେ ବୋଇଲେ ଭଲେ ଥାରେ ବୁହେଁ ବୋଇଲିଥିତି। ହଁ। ଆଗୋ ଦଦା, ଉଲ୍ଦି ହଉଛେ ବୁଝି, କୁତାନି ଶଲା। ଆଗୋ ମାମୁଁ, ଇ ମେଁ ପର ଜଙ୍ଗଲର ବେଡ଼ା କାଣା ଜାନେ ଗୋ? ଇ କୁଛୁ କୁଛୁ ସନେ। ଇ ମେଁ ପର ଟାଉନ କେ ଯାତା ବେଲା ସେ ଜାନତା। ନା ଗୋ ଦାଦା। ଓ। ତତେ ସମ୍ବଲପୁରୀ ୱାର୍ଡ ଥି କହୁଛେଁ ଗୋ ଦାଦା, ମୁଡ଼ିଆଟେ ମାରଛେଁ। ହଁ, ଭଲେ ଥା, ତଲେ ଥା, ବାହାଲ ବାହାଲ ବୁଲୁଥା, ଗୁଲି କଙ୍କରା ପାଇଲେ ଖା। ଆର୍ କେତେ ଝାଡ଼ା ଗଲେ ଅସୁବିଧା ହେବେ ରେ ବୁହେନ, କି ଜାଗା ଡଲା ଉଲେଇ ଥା। ଆଗୋ ଦାଦା। ଓ। ତୁଇ କେତେ ବେଲୁ ଆଇଲୁ ନା ଗୋ? ମୁଇଁ 6ଟା ବେଲୁ। ଏ, 6ଟା ବେଲୁ। 6ଟା ବେଲ କେନ ଅଛେ ହୋ? ଆରେ ଶଲା, ମୁଇଁ ଦେଖିକରି ଆଉଛେଁ। 6ଟା ବେଲ? ହଁ। କତ ତ ସୁରମା। ଓ, ତତେ କହିଦେଲେ କି? ହଁ। ଆଚ୍ଛା, ଶୁନ୍, ଗନୁଥା। ମୋର୍ ଘରୁ ଯେନ୍ତା ବାହାରଲି, ହଁ। ପହେଲା ପିଲା ଗୁଟେକେ ଦେଖିଲି, ସାର୍ଟ ପ୍ୟାଣ୍ଟଟେ ଲଗେଇ କରି ଅଁଟେ ବେଲ୍ଟଟେ ଭିଡ଼ି ହେଇଥିଲା। ଗୁଟେ ହେଲା। ହେନୁ ଖଣ୍ଡେ ଦୂର ଆଇଲି ବେଲାକେ ପିଲା ଗୁଟେ ସାଇକଲ ଟିଡ଼ିନ୍ ଟିଡ଼ିନ୍ ବଜଉଥିଲା। ଦୁଇଟା ହେଲା। ତାହେ ପାହାଦୁ ଆଇଲି ବେଲାକେ ଚିପି ଚିପା କରି ହେଲୋ ହେଲୋ କରୁଛେ। ତିନିଟା ହେଲା। ତାହେରୁ ଯେନ୍ତା ଆସଲି ଭରୁଥନ୍ କମାଣ୍ଡର ଥି, ଆଜ୍ଞା କାଣା ଭରୁଛ? ମୋବାଇଲ ଭରୁଛୁ ରେ ବାବୁ ବୋଇଲେ। ଚାରଟା ହେଲା। ମୋର୍ ଘର ପାଖକେ ଆଇଲି ବେଲା ଗଛା ଫଲିଛେ ଇହା ଇହାଟା। ପାଞ୍ଚଟା ହେଲା। ଆରୁ ଉସି ଗୁଟେ ଯେ। ଛଅଟା। ତୁନା ହିତେ ଦେମି, ମନେ ଯୁକ୍ତି କରସି। ଏ ନନୀ। ଆଁ? ଆ ତେ ଇଆଡ଼େ ଗା। କାଣା ଗୋ ଦାଦା? ଭାବୁଛୁ କାଁ ହେଲା? କିଛି ନି ଗୋ। ତୋର ବ୍ୟାଗ ମେଲା ଥିଲା, ହେଟା କେନୁ ପାଇଲୁ? କାଣା? ନାଇଁ ଢାବ ଓଡ଼େ। ଏ ମୋର୍ ବହିନୀର ବ୍ୟାଗ ମେଲା ଥିଲା। ବୁଝଲୁ? କେନୁ ପାଇଲୁ ହେଟା? କେନ ପାଇନି? ଆ ଦେଖେଇ ଦେମି। କାଣା? ଆ ଦେଖେଇ ଦେମି। କିଏ ଦେଲା? ଇନୁ ଦେଖୁଛେଁ। ଆ ଦେଖେଇ ଦେମି। ଇନୁ ଦେଖୁଛେଁ। ଆ ଦେଖେଇ ଦେମି, ଆ। ହଁ, ମୋର୍ ଟର୍ଚ ଲାଇଟ୍ ମାରିକି ଇନୁ ଦେଖୁଛେଁ। ଦେଖ, ମୋର୍ ହିରୋ ଦେଖ ଦେଇଛେ। କାଁ ହେଲା? ହିରୋକେ ଜିରୋ କରିଦେମି ଇଆଡ଼େ ଆ। ହେଁ, ହିରୋ ଦେଇଛେ। ହେଲା, ତତେ କିଏ ଦେଲା ଚିହ୍ନା ବନା? ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ବୁହେନ ଯମୁନା, ମୋର୍ ସୁରୁ, ନନୀ ଯମୁନା। ତତେ କିଏ ଦେଲା ଚିହ୍ନା ବନା? ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନୀ ଯମୁନା, ମୋର୍ ସୁରୁ, ବୁହେନ ଯମୁନା। ମୋର୍ କଥା ମାନୁ ନାହୁଁ, ଘର ଘର ବୁଲୁଥାଉ, ଘର ଘର ବୁଲୁଥାଉ। ମୋର୍ କଥା ମାନୁ ନାହୁଁ, ଘର ଘର ବୁଲୁଥାଉ ରେ, ଘର ଘର ବୁଲୁଥାଉ। ତତେ କରିଥିଲି କାନର ସୁନା, ତତେ କରିଥିଲି କାନର ସୁନା ରେ ସୁରୁ, ବୁହେନ ଯମୁନା, ମୋର୍ ସୁରୁ, ନନୀ ଯମୁନା। ନନୀ, ଯାହା ହେଲା ହେଲା, ତୋର ବହୁକେ ଟିକେ ଡାକ୍ ଦେ, ତାନେ ଟିକେ ଭେଟ୍ ଘାଟ୍ ହେମି, ଆର୍ ମୁଇଁ ଗଗସ୍ତକେ ଯିବାର ଅଛି। କାଁ ବୋଇଲୁ? ଏ ବଇ। ଗଗସ୍ତକେ। ମାଗୋ, ମୋର ବହୁ ତ ମେଲା କାଁ ବୋଇଲୁ, କାଁ ବୋଇଲୁ? ତୋର ବହୁ ମେଲା କରିଛେ ବୋଲେ। ମୋର ବହୁ ମେଲା କରିଛେ। କାଁ ମେଲା କରିଛେ? ନି ଜାନୁଛି। ହେତିଲେ ମୁଇଁ କୋଚୋ ବସି। ହଁ। ମୋର ବହୁ ଶନି ମେଲା କରିଛେ ଗୋ। ହେନ୍ତା ନାଇଁ ବୋଲତୁ, ମେଲା କରିଛେ। କେଭୁ ହେଲା? ଆମେ ଯିମୁ ରେ ବୋଲଛୁ। ପାଞ୍ଚ ପାଲି? ହଁ। ଆଜ୍ କା ଲାଷ୍ଟ ପାଲି? ହଁ। ହେନ୍ତା ହେ। ଆଇ ବଡ଼େଇଛେ ତତେ ଡକାମି ବୋଲୁଥିଲା। ହଁ, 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 ହଁ। ଠିକ୍, ଠିକ୍, ଠିକ୍ ହେ, ଠିକ୍। ନା ରେ ବହୁ। ନନୀ ଲୋ, ଏ ତମେ ଛୁନି ଦେଖିଲେ କାଲି କାଁ ହେଲା ଯେ ବହୁ, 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 ବହୁ ଦୁස්සଲ। ଏ ମୋର ଦାଦା ହେଲା ନା ବୁଗାଡ଼େ ମୁଁ କହିଛେ। ସତେ ନନୀ, ଏ ତମର ଦାଦା ଇଛନ୍ କେଁ? ହଏଲ। ଯେ କେନ ଅଛନ୍, ଡାକି ଆନବ ଯୋ, ଘରକେ ଆସବେ ନି ଯେ ଲୋ। ଘରକେ ଡାକି ଆନମି। ହଏ, ଘରକେ ଡାକି ଆନବ ଯୋ। ଦାଦା। ଓ। ମୋର ବହୁ ଡାକୁଛେ ଘରକେ। Shut up! ବହେନଚୋଦ୍, ଶୁନବ, ବିରାଟ ଚନ୍ଦ୍ରସେନା ବେଲେ ସରିଗଲା କଥା। ତାର ବୁହେନ ହେଇକରି ଯଦି ତାର ବହୁକେ ଡାକି ନି ଆନଲା। ହଁ ଗୋ। ନାଇଁ, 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 ଇଏ ମୋର ବୁହେନ ହେବାର ନି ଥିଲା ବୋ। ତାର ବହୁର ବୁହେନ ହେଇଥିଲେ ଶାଲି ବୋଲି ଦିତି। ଠିକ। ନେଲା କଥା କହିସି। ମୋର ଦଦାର ମେଛା ଡାକୁଛେ ତୋର ଖୁସାକେ ବଲ। ନା ରେ ବହୁ। ନନୀ। ଏ, ମୋର ଦଦାର କରରା କରରା ମେଛା ଡାକୁଛେ ତାର ଖୁସାକେ। ଯେ ହେନ୍ତା ବୋଲି କହିଲେ କେଁ? ହଏ। ହେଲେ ତମେ କଥା ପଦେ କହି ନାଇଁ ପାରଲ ବନି। କାଏଁ ବୋଲମି? ତୁମେ ଯ ତମର ଦାଦା କହେବ ଯେ ଆମର ଖୁସା ବଡ଼ କି ତମର ମେଛା ବଡ଼ ବଲବ ଯ। ଓ। ମୋର ବହୁରେ ଖୁସା ବଡ଼ କି ତାର ଇ କରରା କରରା ମେଛା ବଡ଼। ଏ ନନୀ, ଗାଧଲେ ଖୁସା ଧସକିସି କି ନି? ଆର୍ ଯଦି ଖଲିଆ ବନ୍ଧେ ବୁଡ଼ ପକେଇ କରି ଆଉଥିବୁ, ମେଛା ଶୁଆଣି ବତା ଟିଙ୍ଗ ଟିଙ୍ଗ କରୁଥିବୁ। ହଁ, ହଁ। କେତେବେଲେ ଲେପେ ନାଇଁ। ହଁ, ଜାନୁଛୁ ତ? ନା ରେ ବହୁ। ୱା, ୱା। ମୋର ଦାଦା କାଁ ଅଛେ ଜାନିଛୁ? କାଁ ବୋଇଲେ? ଫିଲି ଖସରି ପାଲକେ ଯିମି ଫିଲ୍ଡ ଠାନୁ। ଘରକେ କେତେବେଲେ ନି ଯାଏଁ ବୋଲୁଛେ। ଯେ ହେନ୍ତା ବୋଲି କହିଲେ କେଁ? ହଏଲ। ନନୀ ଲୋ। ଆଏ? ଆଜି ଦେଖ ତମର ଦାଦା ଘରକେ ଆସବେ ଗା ବୋଲି ମୁଇଁ କୁଲାଡ଼େ ଛାତି କରିଥିଲି ଲୋ। ଏ, କୁଲାଡ଼ କି କହିଛି ବେଲା ଟିକେ ସଙ୍କରେଇ ଦେ, ସଙ୍କରେଇ ଦେ, ଏତ୍କି ବେଲୁ କୁଲାଡ଼ କି ଛାତି କରିଛେ ଭାଇ ଖାଇ। ସତେ। ହଁ। ଆଗୋ ମାମୁଁ ଗୋ, ଆଗୋ ନାଗର ମୋର ଆବେ ବୋଲି। ହେ ମୋର ଢୁଲିଆ ମୋର ଆଇବେ ବୋଲି। ହଏ ଗୋ। ଏ ନନୀ। ଆଏ? ହେ ନିନିର ଦାଦା ଆବେ ବୋଲି। ହଁ, ହଁ। ମୁଇଁ ତ ମାଖିଛେ ତ ରଖୁଛେ ମଲି ଗୋ। ନାଗର ମୋର ଆବେ ବୋଲି ମା, ନିନିର ଦାଦା ଆବେ ବୋଲି। ଏ ନୁନି ଲୋ, ଆଗୋ ଚୁଆ ଚନ୍ଦନକେ ଗଲି ମା, ଯତନେ ମୁଇଁ ସାଜିଥିଲି ଗୋ, କେଡ଼େ ରଙ୍ଗେ ସାଜିଥିଲି। ଆର୍ ଚୁଆ ଚନ୍ଦନକେ ଗଲି ମୁଇଁ, ଯତନେ ମୁଇଁ ସାଜିଥିଲି ଗୋ, କେଡ଼େ ରଙ୍ଗେ ସାଜିଥିଲି। ଆର୍ ତମକେ ନାଇଁ ଦେଖି ମରୁଛେ ଭାଲି। ଆର୍ ତମକେ ନାଇଁ ଦେଖି ମରୁଛେ। ଆ ଇଆଡ଼କେ ଟିକେ ଆ ତ। ପୁରା ଡାଚେନ୍ ହେଇଗଲୁ ନ? ଶଲା, ମୁଇଁ ଥାଇ କରି ଏନ୍ତା ହଉଛୁ, ମୁଇଁ ନି ଥିଲେ କାଣା ହଉଥିବୁ ତୁଇ? ଇତନା ହିଟେଇ ଦେମି। ଓ, ସାଉତେ। ଆରେ ବେ। ବୁଆ, ତମେ ହଉଛ ଯେ ହଉଛ। ଏ, ତୁଇ ତ ଢୁଲିଆ, ତ ଢୁଲିଆ, ଢୁଲିଆ କାମ କରବୁ। ମୋର୍ ବୁହେନ୍ ସାଙ୍ଗେ ଶଲା। ଆଗୋ ତମକେ ନାଇଁ ଦେଖି ମରୁଛେ ଭାଲି ମା। ନାଗର ମୋର ଆବେ ବୋଲି ଗୋ, ନିନିର ଦାଦା ଆବେ ବୋଲି। ଏ ନୁନି ଲୋ, ୱା, ୱା। ତୁମର ଦାଦା ଏ ସତେ ଘରକେ ନାଇଁ ଆସତ୍ କେଲେ ବନିଲି। ହଏଲା। ଆଗୋ ମାମୁଁ ଗୋ, ଆଗୋ ପଚାରିବା ପ୍ରଶ୍ନ, ମୋର ପଚାରିବା ପ୍ରଶ୍ନ। ଏ ମା ପଚାରିବା ପ୍ରଶ୍ନ ମୋର ଦେବ ଉତ୍ତର ଗୋ। ଯେବେ ହେବ ତମେ ମୋର ଗଲାର ହାର ନାଥ ଗଲାର ହାର। ଆରେ! ଏ ନୁନି ଲୋ, ଆଗୋ ଚାରି ଯୁଗର ଜନ୍ମ କହିବ। ଆର୍ ମାତା ପିତାର ନାମ ବତାଇ ଦେବ। ହେ କେଉଁ ପୁରାଣରେ ମା ଏହା ଉତ୍ତର। ଆର୍ କେଉଁ ପୁରାଣରେ ଅଛି ଉତ୍ତର ମା। ଆର୍ ଯେବେ ହେବ ତୁମେ ମୋର୍ ଗଳାର ହାର, ନାଥ ଗଳାର ହାର। ଏ ନୁନିଲ, ତୁମର ଦାଦା ସତ୍ୟ, ତ୍ରେତୟା, ଦ୍ୱାପର, କଲି, ଏ ଚାରି ଯୁଗ ମଧ୍ୟରେ ସେମାନେ ଜନ୍ମ ଗ୍ରହଣ କରିଛନ୍ ନୁନି। ହଁ, ହଁ। ଏ ନୁନିଲ, ସତ୍ୟ ଯୁଗରେ ତାଙ୍କର ମା ବାପାର ନାଁ କାଁ କାଁ ନାଁ ଥିଲା? ନୁନିଲ, ତାଙ୍କର ଭଉଣୀ ମାନଙ୍କର ନାଁ କାଁ ନାଁ ଥିଲା? ତାଙ୍କର ନାଁ ମଧ୍ୟ କାଁ କାଁ ନାଁ ଥିଲା? ହଁ। ଏ କଥାବାର୍ତ୍ତା ମାନେ କହିଲେ ବିଶ୍ୱାସ କରି ଘରକେ ଡାକି ଆନମା ଲୋ। ସତେ କେଁ? ନା ଗୋ ଦାଦା। କାଁ ହେଲା? ଇ ସତ୍ୟ, ତ୍ରେତୟା, ଦ୍ୱାପର, କଲି, ହଁ। ଆର୍ ଚାରି ଯୁଗେ ଜନ୍ମ ହେଇଛୁ। ତୋର ନାଁ କାଁ କାଁ ନା, ତୋର ମା ବୁଆର ନାଁ କାଁ ନା, ଆର୍ ତୋର ବୁହେନୀ ନାଁ କାଁ ନା ଗୋ? କିଏ କହୁଛେ ଏଇଟା? ମୋର ବହୁ, ତୋର କନିଆ, ମୋର କନିଆ। ତୋର କନିଆ କେନ୍ତା ରେ? ତୁମର ଦୁଇଟା ଗୁଟେ ଛଅ। ହେଁ? ଦେଖ ବୋ। ବିରାଟ, ଶୁଣୁଛୁ ତାର କଥା? ହେତିଲାଗି କହେସନ୍। କାଁ ବୋଲସନ୍? କେତେ ମଲର ମଲର ହେସୁ ରେ କରଡି, ଦିନେ ହୋଇବୁ ବାଉଁଶ, ଦିନେ ହୋଇଯିବୁ ଟୁପୁଲି ଚାଙ୍ଗିରି, ଦିନେ ହୋଇବୁ ପାଉଁଶ। ଜୟ। ସାଉତେ, ଅଷାଢ଼ ଶ୍ରାବଣ ମାସ ହଉଥିବା, କରଡି କିନି ମାଏଟ୍ ଭିତରୁ ଦିନକ ପଗେ, ଦିନକ ପଗେ ଉଠୁଥିବା। ଯେନ୍ତା ଫିଟିଙ୍ଗ କରି ବାଉଁଶ ଡେଙ୍ଗ ହେଇଯିବା, ତାର କେନା ଝେକନା ମିଲିଯିବା, ହୁରହୁରିଆ ପବନ ତି ଲହରୁଥିବା। ଏ, ମୁଇଁ ଦେଖୁଛ କେନ୍ତା ଦିଶୁଛେଁ, ଲହରୁଛେଁ, ହେଁ? କର୍ରା ଧରି କରି ଯଦି ମାହାର ପହଞ୍ଚି ଗଲା, ପୁରା ବାଉଁଶ ଟେ ହେଇଛେ ରେ, ତାର ଦର ଛାଡ଼ି ଯିବା, ଭୋଗା ଟୋପା ବଲବା। କାଟି ନେବା, ବୁଝଲୁ କି ନି? ଆର୍ ହିରେଇ ଦେବା। ଆର୍ ପାତି ବନେଇ ଦେବା। ଭୁଗଲି ଟୁପଲି କୁଲା ଯାହା କିଛି ବନେଇ ଦେବା। ଆର୍ ରୁଖି କରି ରୁଆ ନି ରଖିଥିସି। ପିଲା ସେଟା କେନ୍ତା କରବା ଜାନଛୁ? କେନ୍ତା କରସନ୍? ପାଏନ୍ ଟିକେ ଗନ୍ଥାକେ ଆନବା, ଚିନି ଟିକେ ଚାହା ଟିକେ ପକେଇ ଦେଇକିରି ଚୁଲ୍ହି ବୁଜୁରି ଦେବା ଗୁଣକେ, ନିଆଁ ଖାଡ଼ି ମାରିକିରି ଚାହା ଫୁଟେଇ ଦେବା। ଆଜ୍ ରାଧାକେ ନିଆଁ ଖାଡ଼ି ମାରିକିରି ପୁଡ଼େଇ ଦେବାର ତ କଣ ଅଛି? ସଲା। ନନିଲ, ଏ ତୁମର ଦାଦାର କଥା ମାନେ ଶୁଣୁଛ କାଁ ବନି? ଆଗୋ ମାମୁଁ ଗୋ, ମୁଇଁ ଏତ୍କି କରି ନାଇଁ ହେଇଥିବେ ବୋଲୁଥିନି ଗୋ। ନାଇଁ ତ, ଗୁଟେ କଥା ମାମୁଁ। ଆଗୋ ମୂର୍ଖର ଆଗରେ ବେଦର ବିଚାର, ଅନ୍ଧ କି ଦେଖେ ଦର୍ପଣ। ଏ କୁକୁରକୁ ଯୋଗ୍ୟ ଅନ୍ନ କି ମିଳିବ, କାକ କି ସ୍ମରଣେ ରାମ। ଏ ନୁନିଲ, ମୂର୍ଖର ଆଗରେ ବେଦ ବିଚାର, ଅନ୍ଧ କି ଦେଖେ ଦର୍ପଣ। କୁକୁରକୁ ଯୋଗ୍ୟ ଅନ୍ନ କି ମିଳିବ, କାକ କି ସ୍ମରଣେ ରାମ। ହଁ। ନନୀ, ଯଦି ଗୁଟେ ମୂର୍ଖର ଆଘେ ନେଇକରି ଶାସ୍ତ୍ର କଥା, ବେଦର କଥା କହେଲେ କେନ୍ତା କରବା ସେ? ପୁରାଣଟେ ଧରେଇ ଦେଲେ କାଁ କରବା? ଫରତ ଫରତ ଉଲଟେଇ କରି କାଁ ବୋଲବା ଜାଣିଛୁ? କାଁ ବୋଲବା? ଫଟୁ ଦେଖି ଦେଖି କୁକୁରା ପଏଁକ କୁତୁରି ଝୁରି ବୋଲବା। ତୁମର ଦାଦା ଏଇଟା ନା? ହଁ। ଏ ନୁନି, ଗୁଟେ ଅନ୍ଧକେ ନେଇକରି ଦର୍ପଣ ଦେବୁ, କେନ୍ତା କରବା ସେ? କାଁ କରବା? ମୁଇଁ ସୁନ୍ଦର ଦିଛେଁ ଗୋ ବୋଲବା, ଦର୍ପଣକେ ଥୁଇ ଦେଇଥିବା। ନନୀ, ହେନ୍ତା ଭଲିଆ ତୁମର ଦାଦା କଥା କହୁଛନ୍ ଏଇଟା। ସତ୍ କଥା। ହେ କଥା ନାଇଁ ଚଲେ ବଲ। ହଁ। ଆରେ ବିରାଟ ବାବୁ, ଇ ପଢ଼ା ଘର ଝିଅ, ହଁ। ଆମେ ହଉଛୁ ମୁରୁଖ, ମୂର୍ଖର ଆଗରେ ବେଦର ବିଚାର। ଇ ଯଦି ଶିକ୍ଷିତ ଘର ଝିଅ, ନିଜର ମନୁଷ୍ୟକେ ହେନ୍ତା କହେସନ୍? କାଁ ବଏଲା, କାଁ ବଏଲା? କେତେ ଜ୍ଞାନ ଅଛି ହେତା କର। ହେଁ? ଆରେ ବଡ଼ ବଡ଼ ବୋଲି ସମସ୍ତେ କହନ୍ତି, ସଂସାରେ କେ ଅଛି ବଡ଼? ବଡ଼ ଲୋକ ହୋଇକି ଫଳ ପାଇଲେ ହଂସ ବୃଷଭ ଗରୁଡ଼। ବାବୁ, ବ୍ରହ୍ମା, ବିଷ୍ଣୁ ଆର୍ ମହେଶ୍ୱର, ଇ ତିନି ଭାଇ। ବ୍ରହ୍ମାଙ୍କର ବାହନ କାଣା ଜାଣିଛୁ? ବ୍ରହ୍ମାଙ୍କର ବାହନ ହଂସ, ହଂସ। ବିଷ୍ଣୁଙ୍କର ବାହନ ଗରୁଡ଼, ଶିବଙ୍କର ବାହନ ବୃଷଭ। ବୃଷଭର ଖାଦ୍ୟ କାଣା? ଘାସ ଖାଏସି। ହେଁ? ଆର୍ ବିଷ୍ଣୁଙ୍କର ବାହନ କାଣା? ଗରୁଡ଼। ଗରୁଡ଼ କାଣା ଖାଏସି? ସାପ ଖାଏସି। ସାପ ଖାଏସି। କିନ୍ତୁ ବ୍ରହ୍ମାଙ୍କର ବାହନ ହଉଛେ ହଂସ। ହଂସର ଖାଦ୍ୟ କାଣା? କାଦୋ, କାଦୋ। ହେଁ, ଆର୍ ରାଧାକେ କାଦୋ ଖୁଆଇ ଦେବାର ତ ରାଗ ଆସିଗଲି। କାଁ ବଏଲା, ଜାଣିଛୁ ବାବୁ? ନନୀ, ହେଁ? ତମର ଦାଦା ପରେ କାଦୋ ଖୁଆବିଲୁ। ଆରୁ? କେନି ଚିହ୍ନବାର ତାଲ। ଏ ନନୀ, ହେଁ? ବର ଜୀବର ସେ ଦେଇ ମାନସ। ହେ ବର ଜୀବର ସେ ଅମେଧ ଗ୍ରାସ। ବର ଜୀବର ସେ ଦେଇ ମାନସ। ବରଷି ବରଷେ ଅମେଧ ଗ୍ରାସ। ଦେହେ ମନ୍ଦାକିନୀର ଜଳ ଗାଇ, ଦେହେ ମନ୍ଦାକିନୀର ଜଳ ଗାଇ, ଗ୍ରାମ ଶୁକରୀ କି ହୋଇବ ଗାଇ। ନନି ଲୋ। ୱା, ୱା। ବରଷି ବରଷେ ଦେଇ ମାନସ। ହଁ। ବରଷି ବରଷେ ଅମେଧ ଗ୍ରାସ। ହଇଲୋ। ବରଜି ଅର୍ଥ ହେଲା ଗୁଟେ ଶ୍ରେଷ୍ଠ ଗାଈ ଲୋ ନନି। ହଁ। ଗୁଟେ ଗାଏ ପଟେ କୁହାଯାଏସି ବରଜି ବୋଲିକରି। ହଁ। ବରଷି ବରଷେ ଦେଇ ମାନସ। ହଁ। ବରଷି ବରଷେ ଅମେଧ ଗ୍ରାସ। ହଇଲୋ। ଦିନେ କାଣା ଜାନିଛ ନନି? କାଣା ଲୋ? ଏ ଗ୍ରାମର ଶୁକରୀ ଦିନେ କହୁଛେ। କାଏଁ ବୋଲୁଛେ? ଗ୍ରାମ ଶୁକରୀ ଅର୍ଥ ହେଲା ଘୁଷୁରୀ। ହଇଲୋ। ଦିନେ ଏ ବୁଢ଼ା ଘୁଷୁରୀ କାଁ ବୋଲୁଛେ ଜାନିଛ? କାଏଁ ବୋଲୁଛେ? ଏନ୍ତା ଗାଏ ପଟେ ଯଦି ମୁଇଁ ଏନ୍ତା ହେତି, ହଁ, ଗଙ୍ଗା ନଦୀ ମଧ୍ୟକେ ସ୍ନାନ କରିକି ଫେରତି। ହଏ। ତା ଯଦି ମୋର୍ କ୍ଷୀରପାନ ଦେବତା ମହାଦେବ ମହାପ୍ରଭୁ ଲାଗଲେ, ମହାଦେବ ମହାପ୍ରଭୁ ଜାଗା ଠାନେ ଲାଗତା। କେତେ ମୋର୍ ଜୋଶ ନାଇଁ ଉଠତା ବୋଲୁଛି। ହଏ। ଏ ନନି, ଗୁଟେ କଥା ନନି ଲୋ। ହେ ଚନ୍ଦ୍ରସେନ ରୋଲ ବୋଲି କହେବ ମାମୁ। ହଁ। ଭୁଜା ଗୁଟେ ଟିଫିନ କୁହାଯିବା। ନନି, ହେ ଭୁଜା ଗୁଟେ ଟିଫିନ ବୋଲି କହେବ। କେବେ ନି କହୁ। ଚନ୍ଦ୍ରସେନ ରୋଲ ବୋଲି କହେବ। ହେ ଟେଣା ପାଟି ଯନ୍ତ୍ର ବୋଲି ହେ ସାଜବା ହେଟା। ଆହା। ଆଘ। ଆଘ, ଯେନ୍ଟା ପଚରେଛୁ ହେଟା କହ। ହଁ। ଆର୍ ସେ ଯୁଗେଶ ଭାଇ ବାବୁରେ, ଆସିକରି ଶୁନ୍, ଇମାନେ ଘୁଷୁରୀ ବୋଲୁଛନ୍, କିଏ ବୋଲୁଛେ ରଙ୍ଗ, କିଏ ବୋଲୁଛେ ମାକଡ଼। ଇ ତାକର ମା ବୁଆର ମା ଥିଲା କି ନି ବୋ? ହେଁ? ଘୁଷୁରୀ ଆର୍ ଗାଏର ଭିତରେ ତଫାତ୍ ଅଛେ ଗୁଟେ। ଆଗ ଅଛେ କି ନାଇଁ ନ? ଗାଏ ଗୁଟେ ନ ଛୁଆ ଦେସି, ଘୁଷୁରୀ କେତେ ପଟ ଦେସି, ସୋର ପାଇଛେ। ସୋର ପାଇଛ ତ? ଗାଁ ଉଠେଇ ଦେବା। ଆଗ ଦାଦା। ଠିକ୍ ଅଛେ। ଶୁନ ତ ଗୋ। ଆରେ ଶ୍ରୀ ସତ୍ୟ ଯୁଗର ଶୁଣ କାହାଣୀ, ଶ୍ରୀ ସତ୍ୟ ଯୁଗର ଶୁଣ କାହାଣୀ, ମନୁ ଋଷି ରୂପେ ଜନମ ପୁଣି, ମନୁ ଋଷି ରୂପେ ଜନମ ପୁଣି। ପିତା ମୋର ବ୍ରହ୍ମା, ମାତା ମୋ ସାବିତ୍ରୀ, କୁନ୍ତଳା ଅଟେ ଭଉଣୀରେ ଚଏଲା, ସତ୍ୟ ଯୁଗ ସରିଗଲା। ତ୍ରେତୟା ଯୁଗର ଶୁଣ କାରଣ, ତ୍ରେତୟା ଯୁଗର ଶୁଣ କାରଣ, ହନୁମାନ ରୂପେ ମୁଁ ହେଲି ଜନ୍ମ, ଶିବ ବ୍ରହ୍ମରୁ ଜନମ, ମାତା ମୋ ଅଞ୍ଜନା ବୁଝାଇ କହିଲି, ଧର୍ମ ପିତା ମୋ ପବନରେ ଚଏଲା, ତ୍ରିଜଟା ଭଉଣୀ ଜାଣ। ଦ୍ୱାପର ଯୁଗର ଶୁଣ କାହାଣୀ, ଚନ୍ଦ୍ରସେନା ରୂପେ ଜନମ ପୁଣି, ମାତା ମୋ ଜଟିଲା, ପିତା ଭଦ୍ରସେନ। ହେଇ! ଭଉଣୀ ଅଟେ କୁଟିଲାରେ ଚଏଲା, ଦ୍ୱାପର ଯୁଗ ସରିଗଲା। ହଉ ରେ। ଦ୍ୱାପର ଯୁଗ ସରିଗଲା ରେ ଚଏଲା, ଦ୍ୱାପର ଯୁଗ ସରିଗଲା। ଏ କଲି ଯୁଗର ଶୁଣ କାହାଣୀ, ହଁ। କାଳିଦାସ ରୂପେ ଜନମ ପୁଣି। ଏ କଲି ଯୁଗର ଶୁଣ କାହାଣୀ, କାଳିଦାସ ରୂପେ ଜନମ ପୁଣି। ମାତା ମୋ ହିଙ୍ଗୁଳା, ପିତା ମୋ ଚଚିର୍କା। ହଁ। ଭଉଣୀ ପଥର ଶିଲାରେ ଚଏଲା, ଚାରି ଯୁଗ ଶେଷ ହେଲା। ସତେ ଦିହେଁ ପଡ଼ିଲେ ପରମାଦ। ଆରେ ଗୁରୁ ବ୍ରାହ୍ମଣ ହେଲେ ଛେଦ ହେଲା। ଜଣେକେ ଢେଲଟେ ମାରିଲେ। ତାର ଲାଗି ପଥରଟେ ଅଛେ। ହେନ୍ତା ଅଛେ କି ନାଇଁ ନ? ହଁ, ହଁ। ବେଶ, ଠିକ୍ ଅଛେ। ଆଗ ଶୁଣ ଶୁଣ ରାଧିକେ ଗୋ, ଶୁଣ ଦେଇ ମନ। ମୋର ପଚାରିବା ପ୍ରଶ୍ନ ତୁମେ ଦେବ ବୁଝାଇଣ। ସାଉତେ। ଇମାନେ ସକାଲେ ବେଲବୁଡ଼ିଆ କେନ୍ତା ମୋଟର ସାଇକେଲ ଆଇଥିଲେ? ହଁ, ଦୁଇ ଜଣ ପେରିକେ ଆଇଲେ ଦୁଇ। ସାର୍ଟ ପ୍ୟାଣ୍ଟ ଲଗେଇ କରି। ହଁ, ହଁ। ଇହାଦେ କେନ୍ତା ହେଇଛନ୍? ଏ ବୁଆ, ଇହାଦେ କାଁ କାଁ? ଆଗ ପୁରୁଷ ଇଣ କିମ୍ପା ସ୍ତ୍ରୀ ବେଶ ହେଲ। ଏ ସଭା ମଧ୍ୟରେ ଆସି ନୃତ୍ୟ ଯେ କରିଲ। ଏଥିର ବୃତ୍ତାନ୍ତ ମତେ କହିଲେ ବୁଝାଇ। ତେବେ ସିନା ରାଧା ବୋଲି ଗୋ ବ୍ରତେ ଯିବି ମୁହିଁ। ବାବୁରେ, ଆମକୁ ଯେନ୍ତା ସତ୍ୟ, ତ୍ରେତୟା, ଦ୍ୱାପର, କଲି ଚାରି ଯୁଗର କଥା ପଚରିଥିଲେ, ଏନ୍ତା ସତ୍ୟ ଯୁଗରେ ନାରୀ ବେଶ କିଏ ହେଇଥିଲା, ତ୍ରେତା ଯୁଗେ କିଏ ହେଇଥିଲା, ଦ୍ୱାପର ଯୁଗେ କିଏ ହେଇଥିଲା, ଯେ ଇମାନେ କଲି ଯୁଗେ ସେଟାକୁ ଫଲୋ କରିକରି ଦେଖିକରି ଇଟା ନାରୀ ବେଶ ହେଇଛନ୍ କି ପଇସା କମାନି କରବାର୍ ଲାଗି ଯଦି ହେଇଛନ୍, ଗାଁ ଗାଁ କାଁ ହେଲା ବୁଲବେ ବୋ? ଇମାନେ ତ ସେଲୱାର ଜମ୍ପର ସାରେ ଲଗେଇ କରି ରେଲୱେ ଷ୍ଟେସନକେ ପେରେ ଗଲେ, ଏ ତେରେ ନାମ, କେତେ କେତେ ପୁରି ଯିବା ପଇସା। ଆର୍ ଗାଁ ଗାଁ କାଁ ହେଲା ଆଇଛନ୍? ହଁ। ନନୀ ଲୋ, ଏ ତମର ଦାଦାର କଥା ମାନେ ଶୁଣୁଛେ କାଁ ଲୋ? ଆମକେ କାଁ ବୋଲଛେ ଜାଣିଛୁ? କାଁ ବୋଇଲେ ଯେ? ହେନ୍ତାଟା କାଁ ବୋଲୁଥିବା? ହେନ୍ତା ବୋଲଛୁ। ପଇସା କମାନି କରିଛ। ନନୀ ଲୋ, ଶୁନ ତ ଲୋ ବନି। କାଣା ଲୋ? ଯାହା ବିଲେ ହଉ, ହଁ। ତମର ଦାଦା ବୁଢ଼ା ହେଲେନ କେନି ଗା? କାଁ କରି ଆମେ ଜହ କଥା କହେମା? ହେଟା ତ ଆମର ସମ୍ମାନ କାନ ବୋଲସୁ। ବଲ, ହେଟା ତ ଲୋ ନନୀ। ଯାହା ବିଲେ ହଉ, ଦେଖ ତ, ତମର ଦାଦା ଘରକେ ଆସବେ ବୋଇଲେ ମୁଇଁ କୁଲା ହେଡ଼େ ଛାତି କରିଥିଲି, ମତେ ଏନ୍ତା କଥା ମାନେ କହେବାର କଥା କାଁ ଗୋ? ନାଇଁ, ନାଇଁ, ତୁମରଟା ଶ୍ରୀମୁଖ, ଆମରଟା ଥୁଥୁନା ହେ। ହେ ନା ଗୋ ରୋଗୋ, ମୋର ମନ ଯେନ୍ତା ଲାଗୁଛେ। ଏ, କେନ୍ତା ଲାଗୁଛେ? ହଁ। ଗୁଲା ଗୁଲା ରଖିଥା। ହେ ଗଲାର ମାଲି ଗୋ, ମୋର ମନ ଯେନ୍ତା ଲାଗୁଛେ। ଆର୍ ମନର କଥା ମୋର ମନ ଜାନୁଛେ, ମୋର ମନ ଜାନୁଛେ। ନିନିର ଦାଦା ଗୋ, ମୋର ମନ ଯେନ୍ତା ଲାଗୁଛେ। ଏ ନନୀ ଲୋ, ଆଗ ଗୁଥି ରଖିଥିନି ମଲି ମାଲତୀର ହାର। ଆଗୋ ହାର ବାସି ହେଲା ନନାଗର। ଆର୍ ଫୁଲର ରସ ପରେ ଫୁଲ ମରୁଛେ। ଆର୍ ଫୁଲର ରସ ପରେ ଫୁଲ ମରୁଛେ, ନା ଗୋ ମୋର ମନ ଯାହା ଲାଗୁଛେ। ଏ ନିନିର ଦାଦା ଗୋ, ମୋର ମନ ଯେନ୍ତା ଲାଗୁଛେ। କାଁ ହଉଛୁ ରେ? ହେଁ? ତୋର ଜୀବନ ଗୁଟେ ଶୁନି ପାଏବା? ତୁଇ ଯଦି ମୁଇଁ ଅଛେଁ ଏନ୍ତା ହଉଛୁ, ମୁଇଁ ନି ଥିଲେ କାଣା ନି ହଉଥିବା? କିଛି ନାଇଁ। ଏ ନନୀ ଲୋ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ଏ ଚାରି ଯୁଗ ମଧ୍ୟରେ କିଏ କି ନାରୀ ଭେଷ ହେଇକି ନାଚିଥିଲେ ପରେ ନନୀ? ହଏ ଲୋ। ଆଗୋ ମାମୁଁ ଗୋ, ଦିନେ କାହେ ଜାନିଛ ନନୀ ଲୋ? କାଣା ହେଇଛେ? ଆଗୋ ଦେବ ଯେ ଦାନବେ ସମୁଦ୍ର ମନ୍ଥିଲେ। ହେ ଜାଣ ସେ ସତ୍ୟ ଯୁଗରେ। ଆର୍ ଲକ୍ଷ୍ମୀ ରୂପ ହୋଇ ଜନ୍ମ ହେଲି ମୁହିଁ ଯାଇ ସେହି ସମୁଦ୍ରରେ। ଏ ନନୀ ଲୋ, ଯେତେବେଲେ ଶ୍ରୀ ସତ୍ୟ ଯୁଗରେ, ହଁ, ଦେବ ଦାନବଙ୍କ ମଧ୍ୟରେ ସମୁଦ୍ର ମନ୍ଥନ ହୋଇଥିଲା ନନୀ, ହଏ ଲୋ। ସେହି ସମୁଦ୍ର ମନ୍ଥନରୁ ଅନେକ ପଦାର୍ଥ ଜନ୍ମ ହୋଇଥିଲା ର। ହଁ, ହଁ। ଏ ନନୀ ଲୋ, ଅନେକ ପଦାର୍ଥ ବୋଇଲେ କାଣା ଜାଣିଛ ନନୀ? କାଣା ଲୋ? ସୁନା, ରୂପା, ହୀରା, ମୋତି, ମାଣିକ, ବୈଡୁର୍ଯ୍ୟ, ଏହିପରି ଭାବରେ ଇତ୍ୟାଦି କିଛି ଜନ୍ମ ହେଇଥିଲା। ହଁ, ହଁ। ଆଉ ଗୋଟେ ଜିନିଷ ଜନ୍ମ ହେଇଥିଲା କାଣା ଜାଣିଛ? କାଣା ଲୋ? ଆଗୋ ତହିରୁ ଅମୃତ ହୋଇଲା ବାହାର, ଶୁଣ ମନ କରି ସ୍ଥିର। ଏ ତହିରୁ ଅମୃତ ହୋଇଲା ବାହାର, ଶୁଣ ମନ କରି ସ୍ଥିର। ଆର୍ ସେହି ସମୟରେ ମୋହିନୀ କନ୍ୟା ଗୋ ବିଷ୍ଣୁ ନେଲେ ଅବତାର। ସେହି ଶ୍ରୀ ସତ୍ୟ ଯୁଗରେ, ହଁ, ଦେବ ଦାନବଙ୍କ ମଧ୍ୟରେ, ହଇଲୋ, ଅମୃତ ବଣ୍ଟନ ହେଇଥିଲା ନନୀ। ହଁ, ହଁ। ଯେତେବେଳେ ଅମୃତ ବଣ୍ଟନ ହେଇଥିଲା, ହଁ, ହଁ, ସେହି ସମୟରେ ବିଷ୍ଣୁ ମୋହିନୀ ରୂପ ଧାରଣ କରି କରି, ହଁ, ହଁ। ଅମୃତ ଭାଣ୍ଡ ଧରିକରି ନେଇ ଯେ ସୁଧା ପରସିଥିଲେ ଲୋ ବନି। ସତେ କେଁ? ଆଚ୍ଛା, ଆଚ୍ଛା। ଆସିଗଲା ତ୍ରେତୟା ଯୁଗ। ହଁ, ହଁ। ଆଗୋ ତ୍ରେତୟା ଯୁଗରେ ନିଜେ ମହାଦେବ ତାଣ୍ଡବ ନୃତ୍ୟ କରିଲେ। ହେ ତ୍ରେତୟା ଯୁଗରେ ନିଜେ ମହାଦେବ ଗୋ ତାଣ୍ଡବ ନୃତ୍ୟ କରିଲେ। ହଏ, ହଏ। ହେ ରାବଣ ସଭାରେ ନାନା ଭେଷ ହୋଇ ତହିଁରେ ଯାଇ ନାଚିଲେ। ଏ ନୁନି ଲୋ, ସେହି ତ୍ରେତୟା ଯୁଗରେ ନିଜେ ମହାଦେବ ରାବଣ ସଭାରେ ତାଣ୍ଡବ ନୃତ୍ୟ କରିଥିଲେ ଗୋ ମାମୁଁ। ହଏ, ହଏ। ଯେନ୍ଟା ସ୍ୱର କହେସନ୍ ନୁନି। ହଁ। ଏ ନୁନି ଲୋ। ୱାଓ, ୱାଓ। ଆଗୋ ମାମୁଁ ଗୋ, ସେଇ ଶିବ ମହାପୁରୁ, ହଁ, କେବଳ ଅଧା ପାର୍ବତୀ, ଅଧା ଏବଂ ଶିବ ହେଇକରି, ହଁ, ସେଇ ଭାବରେ ନୃତ୍ୟ କରିଥିଲେ। ହଏ, ହଏ। ଆସିଗଲା ଦ୍ୱାପର ଯୁଗ। ହଏ, ହଏ। ଆଗୋ ଦ୍ୱାପର ଯୁଗରେ ବୃହତ୍ ନାରୀ ହୋଇ ମା ନାଚିଲେ ବୀର ଅର୍ଜୁନ। ହଏ। ଆର୍ ଶାମ୍ବ ନାରୀ ଭେଷ ହୋଇଥିଲା ସାପ୍ୟ ଗୋ, ଭାଗବତେ ବଚି ଜାଣ। ନନି ଲୋ, ସେହି ଦ୍ୱାପର ଯୁଗରେ ବୃହତ୍ ନାରୀ ଭେଷ ଧରିକରି ନିଜେ ବୀର ଅର୍ଜୁନ ନାଚିଥିଲେ। ହଁ। ତ କେଉଁ ଜାଗାରେ ନାଚିଥିଲେ ଜାଣିଛ ନନି? କେନ୍ ଜାଗାରେ? ସେହି ବିରାଟ ରାଜାଙ୍କ ଦେଶରେ ନାଚିଥିଲେ। ହଁ। ବିରାଟ ରାଜାଙ୍କର ଝିଅ ହଉଛି ଉତ୍ରାବାଲି। ହଁ। ସେହି ଉତ୍ରାବାଲିକୁ ନୃତ୍ୟ ଶିଖଉଥିଲେ ରେ ନନି। ସତେ କେଁ? ଆଗୋ ଏ କଲି ଯୁଗରେ ଚୈତନ୍ୟ ପ୍ରଭୁ ମା ମୁଖେ ରାମ ନାମ ଗାଇ। ଏ କଲି ଯୁଗରେ ଚୈତନ୍ୟ ପ୍ରଭୁ ଗୋ ମୁଖେ ରାମ ନାମ ଗାଇ। ଆର୍ ଗ୍ରାମେ ଗ୍ରାମେ ଯାଇ ପ୍ରେମେ ଢଲି ଢଲି ମହାମନ୍ତ୍ର ନାମ କହି। ଆରେ! ଏ ନନି ଲୋ, ଏହି କଲିଯୁଗ ମଧ୍ୟରେ ଚୈତନ୍ୟ ମହାପ୍ରଭୁ ରାମ ନାମ ଗାଇଥିଲେ ବି। ହଁ, ହଁ। ଯେନ୍ଟା କହେସନ୍ ମାମୁଁ ଗୋ, ଯେନ୍ଟା ସ୍ତ୍ରୀଲିଙ୍ଗ, ପୁଲିଙ୍ଗ, କ୍ଳୀବ ଲିଙ୍ଗ, ତିନିଟା ଲିଙ୍ଗ ଅଛେ ପିଲା। ହଏ, ହଏ। ଆଚ୍ଛା, ଆଚ୍ଛା, ଆଚ୍ଛା। ସେହି କ୍ଳୀବ ଲିଙ୍ଗରେ ଧାରଣ କରି କରି, ହଁ, ରଙ୍ଗିଆ ଭେଷ ଧାରଣ କରି କରି ରାମ ନାମ ଗାଇଥିଲେ। ଆଚ୍ଛା। ଏ ନନି ଲୋ, ୱାଓ, ୱାଓ। ଆଗ ଶାମ୍ବ ନାରୀ ଭେଷ ହୋଇଥିଲା ସାପ୍ୟ ଗୋ, ତେଣୁ ପୁରୁଷେ ହୁଅନ୍ତି। ଆର୍ ଯାହା ଜାଣିଥିଲି ବୁଝାଇ କହିଲେ ରାଜୁ କରଇ ଭକତି। ନନି, ତାହେଲେ କାଁ କାଣା ଆନ ଖାଇବାଟା ତମର ଦାଦାକେ ଦେଇଦେମା ପଠା। ନନି, ତୁଇ କାଁ ଲାଗ? ତୁଇ ଯେନ୍ତା ହଉଛୁ, କାଏଁ ନି ଗୋ ଦାଦା? ତୋର୍ ଠାନେ ମୁଇଁ ଫୁଟିକରି ନି କହେବାର୍। ଆଗୋ ଦାଦା। ତୋର୍ ଲାଗି ଘର ଦୁଆର ଦେଖିକରି, ହଁ, ସବୁ ମୋର୍ ସରେଇ ଦେଇଛେଁ। ଇଟା ଖୁଲି କଥା ତତେ କହି ଦଉଛେଁ ଖୁଲି କରି। ଆଚ୍ଛା, ଗୁଟେ କଥା, ଗୁଟେ କଥା। ଆଗୋ ଦାଦା। ତୋର୍ ଭାଗ୍ୟ ଲଟେରୀ ଫିଟି ଗଲା ରେ ବୁଆ। କାଏଁ ଭାଗ୍ୟ ଖୁଲିଛେ? ତୁଇ ଯେନ୍ ଜାଗାରେ ପଡ଼ବୁ, ହଁ, ସେ ଘରେ କିନି, ଘରେ ହଗବୁ ଆର୍ ଘରେ ଖାଇବୁ। ମା ପରେ ଭେବା, ଘରେ ହଗବା, ଘରେ କେନ୍ତା ଖାଇବା? ଇବା ଲାଟ୍ରିନ୍ ବାଥରୁମ୍ ସବୁ ଅଛେ। ସତେ କାଏଁ ଗୋ ଦାଦା? ଯେ ସେ ପିଲା କାଏଁ ଆଗୋ ଦାଦା। ହେଁ? ସେ ତୋର ବଞ୍ଜୁଆ କାଏଁ କାମ କରୁଛେ ଗୋ? ମୋର୍ ବଞ୍ଜୁଏ? ହଁ। ଇବା ଚାକିରି। ଇମା କାଏଁ ଚାକିରି ଗୋ? ଚାକିରି କରୁଛେ? ଯେନ୍ ଚାକିରି କରୁଛନ୍, ହଁ ଗୋ। ମୋର୍ ବଞ୍ଜୁଏ? ହଁ। ନାଇଁ କହନ ରେ ବାବୁ। ମା କାଏଁ ଚାକିରି? ୱାର୍ଡ ମେମ୍ବର, ଥାନା ବାବୁ, ପୁଲିସ ମାନକୁ ମାଡ଼ ଦେଇକରି ଟଙ୍କା କମଉଛନ୍। ଇଏ ମା, ୱାର୍ଡ ମେମ୍ବର ପୁଲିସ ମାନକେ ମାଡ଼ ଦେଇକରି? ହଁ। ସତେ ଗୋ? ହଁ। କାଁ ଚାକିରି ଯେ? କାଁ ଚାକିରି? ହଏ। ମୋର୍ ବଞ୍ଜୁଏ ଯେନ୍ଟା ଏବେ ସେଲୁନ ଦୁକାନ ଦେଇଛନ୍। ଛି ଗୋ। ଏ ବାପ ରେ। ନନି, ହଁ? ସମୟ ଅପେକ୍ଷା କରେ ନାହିଁ ଲେ ବନି ଲୋ। ହଏ ଲୋ। କେବଳ ବିଧାନ ଗତିରେ ଚାଲିଥାଏ ଗୋ। ଚାଲ ଆମେ ଯାଇ ବସମାନ। ହଁ, ହଁ। ତାହେଲେ ତୁମର ଅନ୍ନ ବ୍ୟଞ୍ଜନ କାଣା କାଣା କରିଛ ଯେ ଟିକେ ଦିଅ। ଏ ନନି, ଆନି ଦିଅ ତୁମର ଦାଦା କେ ଲୋ। ଏ ହେ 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 ନ, ଜଞ୍ଜାଲାର ନାଇଁ କରନ, ଭାର ଶିକା ସଜେଇ ଦେନ ରେ। ନାଇଁ ଗଲେ ରାଇ ସବୁ ଯିବା ଗୁଇଁ, ନାଇଁ ଗଲେ ରାଇ ସବୁ ଯିବା ଗୁଇଁ, ବେଲ୍ ତ ଉଛୁର ହେଲାନ, ଗଲା ମାଲି ବେଲ୍ ତ ଉଛୁର ହେଲାନ। ଏ ହେ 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 ନ, ଜଞ୍ଜାଲାର ନାଇଁ ଘରନ, ବାର୍ଷିକା ସଜେଇ ଦେନ ରେ। ଗଲା ବେଲକେ କାନ୍ କାନ୍ ନେଇ ନେଇ ବତାବ ମତେ। କାଏ ଧକ୍ ଧକ୍ ହେସୁ ଦାଦା, ପର୍ ନାଇଁ କରେ ତତେ। ବୁହେନ୍ଟାକେ ମୋର ନିଘା ରଖିଥିବୁ, ବୁହେନ୍ଟାକେ ମୋର ନିଘା ରଖିଥିବୁ, ପଟିଥିବ ଦୁହି ଜନ। ଗଲା ମାଲି ପଟିଥିବ ଦୁହି ଜନ, ଗଲା ମାଲି ପଟିଥିବ ଦୁହି ଜନ। ଏ ହେ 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 ନ, ଜଞ୍ଜାଲାର ନାଇଁ କରନ, ବାର୍ଷିକା ସଜେଇ ଦେନ ରେ। ଆଗୋ ରାଧା ଅନ୍ନ ଭାର ସଜାଡ଼ି ଦେଲେ, ତମେ ନିଅ ପ୍ରାଣନାଥ ବୋଲି ବୋଇଲେ। ଶିକା ବହେଙ୍ଗାକୁ ଧରି ଚନ୍ଦ୍ରସେନା ବୀର ଯେ, ଚନ୍ଦ୍ରସେନା ବୀର। ଶିକା ବହେଙ୍ଗାକୁ ଧରି ଚନ୍ଦ୍ରସେନା ବୀର ଯେ, ଚନ୍ଦ୍ରସେନା ବୀର। ଗଗସ୍ତ ଚଲିଲେ ଲୀଳା ଲେଖାର ଶିଖର ଯେ, ଲେଖାର ଶିଖର। ନୁନି। ଉଆ, ଉଆ। ଏ, ତମର ଦାଦା ଗଲେ ନା ଭାଇ, ଚାଲ ଆମେ ବି ଯିମା।